ນເພງ ຫົງປີກຫັກ ກັບຊຶ້ງລູກສາມກັບລູກສີ່ ກັບເຄື່ອງດົນຕີສາກົນກັນ. ອ້າວ ເຈົ້າ ເຈົ້າ ກັບເຄື່ອງດົນຕີສາກົນກໍຄື ເຈົ້າ ເລ່ນຕາມແນວທາງຂອງດົນຕີສາກົນ. ເຈົ້າ. ກໍຄືງ່າຍວ່າເລ່ນກັບໂນ້ດດົນຕີສາກົນເນາະ ເຈົ້າ ເພາະວ່າມັນເປັນຈັ່ງໃດເນາະ. ເຈົ້າ. ກໍຢ່າງທີ່ເຄີຍໄດ້ອູ້ແລ້ວວ່າ ຊຶງຂອງລ້ານນາເຮົາເນີ້ຍ ເຮົາກໍສາມາດເອົາມາເລ່ນກັບດົນຕີສາກົນໄດ້. ເຈົ້າ. ໂດຍສະເພາະຖ້າເປັນເພງທີ່ເລ່ນໃນ ເພິ່ນເອີ້ນວ່າເລ່ນໃນຄີ C. ເຈົ້າ. ຄີ C ຄືສຽງມັນຈະບໍ່ມີຊາບ ບໍ່ມີແຟດ. ຢ່າງຄັ້ງທີ່ແລ້ວເຮົາກໍເລ່ນເພງລ້ອງແມ່ປິງໄປເນາະ. ເຈົ້າ. ວັນນີ້ເຮົາກໍຈະມາພໍຕົວຢ່າງ ຫຼືວ່າລອງມາຝຶກມາເລ່ນມາຟັງແຫມເພງ. ເຈົ້າ. ອັນນີ້ເປັນເພງຫົງປີກຫັກນີ້ເນາະ. ເຈົ້າ. ຊຶ່ງນັກຮ້ອງຕົ້ນສະບັບເນີ້ຍກໍເປັນຂອງພໍ່ຄູເນາະ ເຮົາຮ້ອງພໍ່ຄູກໍໄດ້ເນາະ. ເຈົ້າ. ຂອງອາຈານສຸລະໄຊ ອາຈານສຸລະໄຊ ສົມບັດຈະເລີນ ເພິ່ນໄດ້ຮ້ອງໄວ້. ເຈົ້າ. ຊຶ່ງເພງເນີ້ຍກໍເປັນເໝືອນກັບເພງລູກທຸ່ງ ອັນນີ້ເປັນກຸ່ມເພງລູກທຸ່ງ. ເຈົ້າ. ເພງໄທລູກທຸ່ງ ມັນກໍຈະມີຢູ່ສີ່ທ່ອນ ສີ່ທ່ອນ ທ່ອນໜຶ່ງ ທ່ອນສອງນີ້ດົນຕີກັບທຳນອງຈະເໝືອນກັນ. ເຈົ້າ. ແລ້ວທ່ອນສາມກັບທຳນອງຈະແຕກຕ່າງໄປໜ້ອຍ. ແລ້ວທ່ອນສີ່ກໍປິກມາທຳນອງເໝືອນກັບທ່ອນໜຶ່ງ ທ່ອນສອງ. ເຈົ້າ. ທ່ອນທີສີ່ນີ້ກໍເປັນລັກສະນະພື້ນຖານທົ່ວໄປຂອງເພງໄທລູກທຸ່ງຂອງເຮົາ. ເຈົ້າ. ເຈົ້າ. ທີນີ້ເພງນີ້ມັນກໍຈະມີການເລ່ນ ກໍຄືມັນກໍຈະມີໂຊໂລ່ກ່ອນເນາະ. ເຈົ້າ. ຄຳວ່າຮ້ອງວ່າໂຊໂລ່ ຄືມີດົນຕີທຳນອງນຳມາກ່ອນ ເໝືອນທີ່ເຮົາລອງກັນຕະກີ້ນ້ອຍນະ. ເຈົ້າ. ຖ້າເປັນໂນ້ດສາກົນເນີ້ຍ ເພງນີ້ຫົງປີກຫັກກໍຈະເປັນເພງ 4/4 ກໍຄືມີສີ່ຈັງຫວະໃນໜຶ່ງຫ້ອງນັ້ນເອງ ໜຶ່ງ ສອງ ສາມ ສີ່ ຕາມດົນຕີສາກົນເນາະ. ເຈົ້າ. ແລ້ວກໍຄີ C ອັນນີ້ເຮົາກໍບໍ່ຕ້ອງໃສ່ນະ ເປັນຄີ C ກໍມີກຸນແຈຊອນ ມີບັນທັດຫ້າເສັ້ນ. ອັນເນີ້ຍຕົວໂນ້ດຂອງເພງເນີ້ຍ ກໍຄືເຮົາສາມາດໂຊໂລ່ໂດຍໃຊ້ຊຶງໄດ້ເລີຍ. ເຈົ້າ. ຕາມຕົວໂນ້ດນີ້ເລີຍ ຕາມຕົວໂນ້ດເລີຍນະ ເຊັ່ນວ່າ ໂດ ເລ ມີ ຊອນ ເລ ຊອນ ເລ ໂດ ເລ ມີ ຊອນ ເລ ມີ ເລ ໂດ ເລ ມີ ຊອນ ມີ ຊອນ ລາ ໂດ ຊອນ ຊອນ ມີ ເລ ໂດ ເລ ມີ ຊອນ ລາ ໂດ ເລ ມີ ເລ ໂດ ລາ ໂດ ຊອນ ລາ ໂດ ໂດ ລາ ໂດ ຊອນ ລາ ໂດ ແລ້ວກໍຂຶ້ນເນື້ອຮ້ອງໄປເລີຍ. ເຈົ້າ. ເນື້ອຮ້ອງກໍຈະມີທ່ອນທີໜຶ່ງ ທ່ອນທີສອງ ແລ້ວກໍໄປທ່ອນທີສາມນີ້ເນາະ. ເຈົ້າ. ແລ້ວກໍໄປທ່ອນທີສີ່ ແລ້ວກໍມີໂຊໂລ່ ມີໂຊໂລ່ ເຈົ້າ. ໂຊໂລ່ເໝືອນກັນ ເໝືອນກັບຕອນຕົ້ນ ແລ້ວກໍປິກຍ້ອນໄປຮ້ອງທ່ອນທີສາມ. ເຈົ້າ. ທ່ອນທີສາມ ແລ້ວກໍຈົບທ່ອນທີສີ່ ຮ້ອງຈົບທ່ອນທີສີ່ ແລ້ວກໍມີໂຊໂລ່ປິດທ້າຍ ກໍໂຊໂລ່ກໍອັນດຽວກັນ ເຈົ້າ ທຳນອງດຽວກັນ. ເຈົ້າ. ຢ່າງຕົງເນີ້ຍ ຕອນເນີ້ຍ ອັນນີ້ເປັນຫ້ອງທີສອງນີ້ເນາະ ຫ້ອງທີສອງເນີ້ຍ ຈະສັງເກດວ່າມັນຈະມີໂນ້ດຕົວທີ່ມັນຍາວໜ້ອຍ ຄຳວ່າສຽງມັນຍາວເນີ້ຍ ເຊັ່ນຕົງເນີ້ຍ ຕົວເລຕົວເນີ້ຍມັນຈະຍາວສາມຈັງຫວະ ເຮົາກໍສາມາດລົວຊຶງໄດ້ ລົວດີດຊຶງເນີ້ຍ ດີດຊຶງແບບລົວລໍໄດ້ເນີ້ຍ ອັນນີ້ສອງຈັງຫວະເຮົາກໍລົວໄດ້ໜ້ອຍເນີ້ຍ ມັນກໍຈະເປັນລັກສະນະການເອົາຊຶງມາຊ່ວຍເລ່ນ ເຮົາສາມາດລົວໄດ້ ສ່ວນໂນ້ດຕົວອື່ນເຮົາກໍເລ່ນຕາມນີ້ເນາະ ຖ້າເປັນໂດຈຸດ ໂດສູງ ເຮົາກໍເລ່ນຕົງໂດສູງ ເລສູງ ມີສູງເນີ້ຍ ຕາມໂນ້ດຂອງຊຶງໄດ້ເລີຍ. ເຈົ້າ. ເໝືອນກັບຊຶງທີ່ເຮົາເຄີຍເລ່ນໄປໄດ້ເລີຍ. ເຈົ້າ. ເຈົ້າ. ນີ້ກໍຄືເພງຫົງປີກຫັກ ຫົງປີກຫັກ ຊຶ່ງທຳນອງເພິ່ນກໍ ຈະວ່າໄປກໍໄພເລາະດີເໝືອນກັນ ເພາະວ່າ ເຈົ້າ ເພາະທຳນອງເດີມນີ້ເພິ່ນຈະມາຈາກເພງໄທເຮົານະ ເອົາມາໃຊ້. ເຈົ້າ. ເຮົາລອງເລ່ນໄປແລ້ວກໍໂຊໂລ່ໄປຕາມນີ້ເນາະ ໂຊໂລ່ຕາມນີ້ ກໍຄືໂຊໂລ່ເໝືອນ ທີ່ຈິງເນື້ອຮ້ອງຂອງມັນກັບໂຊໂລ່ມັນກໍຄ້າຍກັນນັ້ນແຫຼະ. ເຈົ້າ. ກໍຄືໂຊໂລ່ເນີ້ຍນຳເໝືອນກັນ ແລ້ວຄາວໜ້າເຮົາກໍຈະມາຟັງເພງທີ່ຮ້ອງ ໄດ້ ເນາະ. ເຈົ້າ. ເຈົ້າ ເອົາ ມາຟັງກັນເລີຍນະເຈົ້າເນາະ. ສາມ ລູກສີ່ ກັບເພງຫົງປີກຫັກ. ແຕ່ຖ້າຍິ່ງເຮົາມີຮ້ອງເຂົ້າໄປແຮງ ມັນກໍຈະເກີດຄວາມເພາະ ກໍມີຄວາມເພາະແຮງ ກໍຄືເຮົາຈະໄດ້ຟັງເນື້ອ ເຈົ້າ ຟັງຄວາມໝາຍຂອງເພງເພີ່ມໄປແຮງ. ເຈົ້າ ຊຶ່ງແນວຂອງດົນຕີມັນກໍຈະເປັນປະມານນີ້. ເຈົ້າ ກ່ອນລືມໄປໜ້ອຍ ກ່ອນຈະຈົບໄປເນາະ ເຈົ້າ ກ່ອນຈະຈົບໄປ ສຳລັບຄອດທີ່ໃຈເນາະ ເຈົ້າ ກໍຮູ້ເຖິງຄອດໜ້ອຍ ຖ້າຢ່າງເປັນຂອງຕາມໂນດດົນຕີສາກົນລະ ອັນນີ້ຄືເຮົາຫຼິ້ນຕາມແນວຂອງໂນດດົນຕີສາກົນ. ເຈົ້າ ອັນນີ້ກໍຈະເປັນຄອດມັນຈະລົງຫ້ອງທີໜຶ່ງ ເພາະເຮົາຈະເປັນຈັງຫວະຕົກ ເຈົ້າ ຂອງດົນຕີສາກົນເນາະ. ອັນນີ້ເປັນເພງ 4/4 ເນາະ ໜຶ່ງ ສອງ ສາມ ສີ່ ໜຶ່ງ ສອງ ສາມ ສີ່ ເນີ້ຍ ຫ້ອງແລກທີ່ຈະລົງເນາະ ນີ້ກໍໂຊໂລ ໂດ ໂດ ເຣ ມີ ຊອນ ເຣ ນະ ຕົງນີ້ຈະເປັນຄອດ D minor ອັນນີ້ກໍເປັນ D minor ເນາະ. ເຈົ້າ ຫ້ອງທີສາມນີ້ເນາະ ຫ້ອງສອງ ສາມ ໄປເລື້ອຍໆເນາະ ຄອດ D minor ອັນນີ້ຄອດ C ເນາະ. ເຈົ້າ ຄອດ C ໄປຕາມ ໄປເລື້ອຍ ໃນຄອດ C ຄອດ A minor ເນາະ ຄອດ D minor ໃນຄອດ G7 ແລ້ວຄອດ C ອັນນີ້ກໍເປັນຊອດ C ຄອດ C ເນາະ. ເຈົ້າ ຕອນນີ້ພໍຈະຂຶ້ນເນື້ອຮ້ອງກໍ ໂອ້ເຈົ້າຫົງຟ້າເອີຍ ນະ ກໍລົງຄອດຕົງຄອດ D minor ລົງຫ້ອງຕົງນີ້ ແສນງາມ D minor ເນາະ ເຫດໄສເຖິງສາມ D minor ທຳຕົວເຍີ້ຍິ່ງນັກໜາ ຄອດ C ອວດເປັນຫົງທອງ ຄອດ C ຢູ່ເນາະ ລອຍຟອງຟ້ານີ້ A minor. ເຈົ້າ ແລ້ວກໍຢຽດຢາມປັກສາ D minor ແລ້ວກໍພວກດຽວກັນວ່ານີ້ G7 ຕ່ຳພຽງດິນ. ຈາກນັ້ນກໍຍ້ອນມາທ່ອນທີສອງ ສັກເຈົ້າເປັນຫົງທອງ ກັບມານີ້ ຄືມັນໃຊ້ທຳນອງດຽວກັນ ມັນເລີຍເອົາເນື້ອມາຢູ່ໃນບັນທັດທີສອງໄດ້. ອັນນີ້ເປັນການຂຽນແບບມັນໄດ້ປະຢັດພື້ນທີ່ ເຈົ້າ ຂອງໂນດສາກົນເພິ່ນຈະຂຽນນີ້ເນາະ ກໍຈະໄດ້ກໍສາມາດໄປອ່ານແລະເພີ່ມເຕີມໄດ້ວ່າ ເຈົ້າ ຫຼັກການຂຽນນີ້ຄືການຍ້ອນເພື່ອປະຢັດພື້ນທີ່ໃນການຂຽນ. ເຈົ້າ ແລະທຳນອງດຽວກັນນະ ໂສພາ ໂສພາກໍ D minor ເນາະ ສະກຸນນັ້ນໜາກໍ D minor ປັກສິນກໍຄອດ C ເນາະ ອວດທະເຍີທະຍານກໍຄອດ C ເນາະ ເຫີນລອຍສູງຢ້ຽມເມຄິນ A minor ຢຽດຢາມຊາວດິນ D minor ໂບຍບິນຂ້າມຫົວ G7 ໄມ່ກົວເກງ ຄອດ C ຂ້າມນີ້ ໄມ່ກົວເກງ. ນີ້ກໍຂຶ້ນທ່ອນທີສາມ ຕົງນີ້ກໍຄອດ C ຢູ່ ຄອດ C ລໍນີ້ຢູ່ໜຶ່ງຫ້ອງ ໜຶ່ງຫ້ອງ. ຈາກນັ້ນກໍຂຶ້ນທ່ອນທີສາມ ຢ່າຍິ່ງນັກເລີຍຂອງເຈົ້າ ລົງ A minor ພາດແລ້ວຈະເຫງົາ ນີ້ລົງ F ຄອດ F ເນາະ. ເຈົ້າ ຊົບເຊົາ ຄອດ G7 ຊົບເຊົາ ແລ້ວກໍເຊົາຊົງເອງ ຄອດ C ຕົວນີ້ຄອດ C ເນາະ. ເຈົ້າ ຕໍ່ໄປກໍເພາະເຈົ້ານັ້ນໄມ່ກົວເກງ A minor A minor ແລ້ວກໍຢຽດຢາມກັນເອງ D minor ວ່າເປັນປັກສາ G7 ທີ່ຕ່ຳວົງ ຄອດ C ຈາກນັ້ນກໍເໝືອນເດີມ ທຳນອງເດີມ ໂອ້ເຈົ້າຫົງຟ້າເອີຍ D minor ເນາະ ໂສພີ D minor ຢ່າທະນົງນັກ C D minor ຄິດດ້ວຍດີນາຫົງ ຫາກລົມບົນພັດພາ C ເນາະ ຝົນຟ້າກະໜ່ຳປີກອົງ A minor ພັດພາທະລາລົງ ຫົງເອີຍປີກຫັກ G7 ທະລາລົງນີ້ D minor ປີກຫັກນີ້ G7 ແລ້ວຈະໂທດໃຜ ຄອດ C. ເຈົ້າ ຢ່າງຄອດທີ່ມັນແຊກຢູ່ກາງເນີ້ຍ ກໍຄືເປັນຈັງຫວະທີສາມ ທີ່ເຮົາຈະປ່ຽນຄອດ. ອັນນີ້ຄືຈັງຫວະທີໜຶ່ງເນາະ ລົງໜຶ່ງ ສອງ ແລະ ສາມ ຈະປ່ຽນເປັນ G7 ເຈົ້າ ຖ້າຄອດກາງນີ້ແຫຼະ. ອັນນີ້ຢ່າງ F ພາດແລ້ວຈະເຫງົານີ້ F ໜຶ່ງ ສອງ ແລະ ຈັງຫວະທີສາມ ເຮົາຈະປ່ຽນເປັນຄອດ G7 ສາມ ແລະ ສີ່ ແລ້ວກໍໄປຈັງຫວະທີໜຶ່ງ ຄອດ C ຫ້ອງຕໍ່ໄປນີ້ນະຄັບ ຖ້າມີຄອດແຊກ. ເຈົ້າ ມັນແບ່ງກັນນະ. ເຈົ້າ ເຈົ້າ ວັນນີ້ເຮົາຄົງຈະລາກັນໄປທີ່ນີ້ກ່ອນເນາະ. ຄາວໜ້າເຮົາຈະມາຟັງເນາະ ຫົງປີກຫັກ ຫົງປີກຫັກເນາະ ເລ່ນແລ້ວກໍຮ້ອງໂຕຍ. ເຈົ້າ ຊຶງລູກສາມ ຊຶງລູກສີ່ ແລ້ວກໍ ເຈົ້າ ດົນຕີສາກົນ ເຈົ້າ ແລ້ວກໍຮ້ອງໂຕຍ. ເຈົ້າ ເຈົ້າ ງານວັນນີ້ເຮົາຈະຕ້ອງລາໄປກ່ອນນະເຈົ້າເນາະ. ເຈົ້າ ຫວັດດີເຈົ້າ.